30,000 ຄົນເດ້. ຕ້ອງເບິ່ງເດີ ທະຫານຫວຽດນາມຄືກັນ ໃນກອງທັບອາເມລິກາໃດ໋ ໃຫ້ເຈົ້າເບິ່ງເອົາ ຊິຢ່າຟ້າວເວົ້າ. ຕັ້ງແຕ່ກ່ອນນີ້ບໍ່ມີ ເຂົາໄປເຮັດເສິກໃນອັນນັ້ນ ເຂົາບໍ່ມີຄົນທະຫານລາວເປັນທະຫານຂອງເຂົາ. ເຂົາບໍ່ຮູ້ຈັກສະພາບແວດລ້ອມ ເຂົາໄປຄາວນັ້ນນະ ເຂົາເສຍປຽບ. ຂ້າພະເຈົ້າວ່າໝັ້ນໃຈຍັງຊິມີການ ຜະເດັດການຄອມມິວນິດລາວນີ້ຍັງຊິລົ້ມສະຫຼາຍໄປຢູ່ນະ ຍັງໝັ້ນໃຈຢູ່ນະ. ຄັນແມ່ນຄົນລາວຂຶ້ນຮຸນແຮງນະ ມັນຕາຍແຕ່ດົນແລ້ວ ພວກຫ່ານີ້ນະ. ແຕ່ຄົນລາວນີ້ໃຈບໍ່ດຳປານນັ້ນ. ຄັນໃຈແບບພວກອາຣັບຫັ້ນນະ ວ້າຍ ມັນຊິຢູ່ໄດ້ບໍ່? ຂ້າພະເຈົ້າວ່າມັນຕາຍດັບແລ້ວ. ຄັນແມ່ນໃຈແບບອັນນັ້ນໃດ໋ ແຕ່ເຮົານີ້ມັນຖືສາສະໜາພຸດ ມັນບໍ່ຢາກເຮັດ. ວ້າຍ ຂົນປຸຍໃສ່ລົດຫັ້ນເຕັມໆ ລະຍັດແກັບໃສ່ຫັ້ນ ມັນຊິເຫຼືອບໍ່ລະ? ຂ້ອຍຢ້ານເຫຼືອຕັ້ງແຕ່ອັນຂີ້ເຖົ້າຫັ້ນຕິ. ເອົາໄປຈັກລົດກະບະໜຶ່ງ ບໍ່ເອົາຫຼາຍດອກ ເອົາລົດກະບະໜຶ່ງ. ເຂົາກໍກັບມາແຫຼະ ແຕ່ຂະໜາດບໍ່ເປັນເຂົາຍັງກັບ ເຈົ້າກໍຖືກເອົາຕິ. ລຸງກໍຍັງວ່າ ຄັນມັນປ່ຽນມື້ນີ້ ມື້ອື່ນລະຊິເມືອ. ຊິຫຼັງບ້ານຈີນກໍຫຼັງບ້ານເຖາະ ຈີນກໍບໍ່ໄດ້ຢູ່ຄ້ຳຟ້າດອກ ເຊື່ອໂລດ ບໍ່ໄດ້ຢູ່ຄ້ຳຟ້າ. ຜູ້ໃດຊິຍົກຍໍປໍປັ້ນກໍຍົກໄປໂລດ. ລຸງນີ້ກຽດຊັງຈີນແຮງແຫຼະ ດຽວນີ້ນະ ຊັງແຮງ. ແຕ່ກ່ອນບໍ່ປານໃດ ຖືວ່າຍັງເວົ້າກັນໄດ້ກັບຈີນ ແຕ່ມາເຫັນທຸກວັນນີ້ແຫຼະຊັງແຮງ. ຊັງເຈັກນຳເບີໜຶ່ງກວ່າຊັງແກວເດີ ລຸງນີ້ນະ. ຄັນປະເທດລາວເຮັດແບບເນປານໄປແຕ່ດົນ ມັນຊິໄປແນວໃດ? ມີແຕ່ຄົນຕິດຢາເສບຕິດ ມີແຕ່ຄົນເປັນບ້າ ຄົນໃນລາວ. ສ່ວນໃຫຍ່ແລ້ວເມົາ ມີແຕ່ເມົາ ບໍ່ມີຄວາມຄິດສ້າງສັນ ບໍ່ມີແນວຄວາມຄິດວາງແຜນເຂັ້ມແຂງເປັນໂຕເອງ ບໍ່ມີ ເກືອບບໍ່ມີ. ລໍໄທອີຣານແລ້ວໄປກ່ອນ. ຖ້າອາເມລິກາເຂົ້າມາຂະເໝນແລ້ວນະ ລາວຢູ່ບໍ່ໄດ້ດອກ. ທຸກຄົນກໍລໍຈັງຫວະນີ້ແຫຼະ. ສະບາຍດີນ້ອງຈັນທະວີ. ເຮົາບໍ່ຢາກເວົ້າຫຼາຍດອກນະ ເພາະວ່າປະເທດໄທບໍ່ເປີດທາງໃຫ້ແລ້ວ ຂະເໝນເຂົາເປີດໃຫ້ນີ້ນະ ຈະໄປໃສ? ເພາະວ່າຂະເໝນນີ້ ຄັນເຂົາຢູ່ແບບນີ້ ເຂົາໄປບໍ່ລອດ. ຄັນເຂົາເປີດປະເທດໃຫ້ພວກປະຊາທິປະໄຕນີ້ ຂະເໝນຢູ່ລອດ ອາເມລິກາໜູນ ນີ້. ຫ້ວຍ ປະເທດໄທຫາວາບວາບແລ້ວຕອນນັ້ນນະ ເສຍດາຍປານຫຍັງແຫຼະ. ລຸງຢາກຄິດໃຫ້ປະເທດຂະເໝນເປີດທາງໃຫ້ແດ່ແມ້ເນາະ ເພິ່ນຊິວ່າຈັ່ງໃດ? ພໍ່ໃຫຍ່ໄທເພິ່ນຊິວ່າຈັ່ງໃດເນາະ? ອ້າວ ຝຶກກໍຝຶກ ຝຶກກູບໍ່ໄດ້ ແຕ່ວ່າເລື່ອງເປັນປະຊາທິປະໄຕ ເຈົ້າຍັງບໍ່ທັນໄດ້ ເຈົ້າຍັງບໍ່ທັນເປັນ ເຈົ້າບໍ່ທັນສະໜັບສະໜູນ. ຂ້ອຍວ່າອາເມລິກາເຂົາມອງເຫັນຂະເໝນພຸ້ນ ທີ່ລາວຊິເຂົ້າໄດ້ນະ. ເປັນແນວໃດໂວຍວາຍ? ຄົນຈີນນັ້ນ ເຂົາລອດລົ້ມລອດຕາຍຢູ່ບ້ານເຂົານະ, ເຂົາມາບ້ານເຮົາ ເຂົາບໍ່ມີລະບຽບດອກ. ເຂົາຮ້ອງ ເຂົາກະຫາຍຄວາມອິດສະຫຼະພາບນະ ຈີນ ເຂົາຢູ່ບ້ານເຂົານະ. ທອງລຸນເປັນຫຍັງຈັ່ງໄປຂະເໝນ? ຊິໄປເພິ່ງຮຸນເຊັນບໍ? ຮຸນເຊັນກໍຊິຄໍຂາດຕໍ່ໄປນະ, ຢູ່ບໍ່ໄດ້ດອກ. ອັນລຸງເວົ້ານີ້ ລຸງບໍ່ໄດ້ເວົ້າຂະເໝນຮຸນເຊັນເດ້, ລຸງເວົ້າຂະເໝນປະຊາທິປະໄຕເດ້. ມັນຊິໄປຕົວະແນວໃດກໍມັນໄປໂລດ, ບັກທອງລຸນນີ້ ມັນໄປຕົວະໂລດ. ເວນກຳຊິຕາມສະໜອງມັນ, ມື້ໜຶ່ງມັນກໍຕາຍ, ບັກທອງລຸນ ມັນບໍ່ໄດ້ຢູ່ຄ້ຳຟ້າດອກ. ຮັບຮອງບັກທອງລຸນຕາຍໃນ 10 ປີຂ້າງໜ້ານີ້ນະ. ມັນບໍ່ຮອດຊ້ຳ 10 ປີນະ, ມັນຊິຢູ່ປານໃດ? ມັນບໍ່ຄ້ຳຟ້າດອກ. ຕາຍໄປ ກູຊິຍ່ຽວໃສ່ຫົວກະໂຫຼກມັນ, ສັ່ງລູກສັ່ງຫຼານໄປຍ່ຽວໃສ່ຫົວກະໂຫຼກມັນ. ໂອ້ຍ ມັນກໍເວົ້າຫວຽດນຳແຫຼ້ວ, ຂອງບັກຮຸນເຊັນກໍເປັນແກວ, ບັກຮຸນເຊັນມັນກໍແກວເດ້, ເມຍມັນກໍແກວເບິດຫັ້ນນະ, ແມ່ນຄົນແກວເດ້ເມຍມັນນະ. ເຮັງ ສຳລິນ ຮຸນເຊັນ ແມ່ນແກວເບິດພວກນີ້ນະ, ບໍ່ໄດ້ແມ່ນຂະເໝນໃດ. ແກວຢູ່ຂະແມກຣອມພຸ້ນພວກນີ້ນະ. ສະນັ້ນ ຖ້າຂະເໝນເປັນປະຊາທິປະໄຕແລ້ວ ເຮົາຈັ່ງໄປໄດ້. ຄິດວ່າພີ່ນ້ອງ ຕອນນີ້ມັນຂຶ້ນກັບໂລກຕອນນີ້ນະ, ຣັດເຊຍໃກ້ຈະຈົບແລ້ວ. ດຽວນີ້ຢູເຄຣນໄລ່ລ່າເດ້, ໄລ່ລ່າຣັດເຊຍດຽວນີ້ນະ. ທອງລຸນຕາຍໃນ 10 ປີຂ້າງໜ້າຈິງ. ພວກ 1975 ກໍຫາຍໄປເກືອບໝົດ. ບໍ່ເປັນຫຍັງ, ລຸງຕາຍໄປກໍບໍ່ເປັນຫຍັງ, ລຸງສາບແຊ່ງໄວ້ແລ້ວ. ຄົນເກີດໃໝ່ເຂົາໄດ້ຍິນແລ້ວ. ເຈົ້າບໍ່ຕ້ອງທ້າທາຍດອກ. ຖາມວ່າເຈົ້າຊິພ້ອມປະຊາທິປະໄຕ ຫຼືເຈົ້າຊິພ້ອມພວກໂຈນເທົ່ານັ້ນແຫຼະ. ຕາຕະລາ ຄວາມຄິດຂອງເຈົ້າທີ່ຟັງມານີ້ ຟັງມາເກືອບ 100 ມື້ 100 ວັນແລ້ວນີ້ ເຈົ້າຍັງບໍ່ເຂົ້າໃຈວ່າເຈົ້າຊິພ້ອມຜູ້ໃດ. ເຂົາຕາຍເກືອບໝົດ ເຂົາກໍຍັງມີລູກຫຼານເຂົາເກີດມາ. ຄັນເຂົາເກີດມາຢູ່ຫັ້ນ ເຈົ້າ ລາວມັນກາຍ ຄວາມເປັນລາວເຈົ້າຕາຍໄປເບິດແຫຼະ. ແຕ່ພວກຢູ່ຕ່າງປະເທດນີ້ ເຂົາໄດ້ຮັບການສຶກສາເດ້, ເຂົາມີແນວດີເດ້. ເຈົ້າຕ້ອງເບິ່ງເດ້, ລຸງຕາຍໄປຍັງມີລູກມີຫຼານທີ່ເຂົາມີຄວາມຮູ້ຄວາມຫຼັກ ແລະພວກມັນຕາຍໄປມີແຕ່ຄວາມໂງ່ທີ່ເຫຼືອໄວ້, ຄວາມເປັນລາວບໍ່ມີ. ນັ້ນ ຢູ່ບ່ອນນີ້ຢາກໃຫ້ພວກເຈົ້າເຂົ້າໃຈນະ. ຖາມວ່າເຈົ້າປົກປ້ອງລັດທິຜະເດັດການບໍ່? ຂ້ອຍຄິດວ່າເຈົ້າປົກປ້ອງລັດທິຜະເດັດການ, ຄວາມເວົ້າຂອງເຈົ້າ. ເຈົ້າແອບແຝງທີ່ວ່າຖ້າສຽບຖ້າແທງຢູ່ເດ້. ເຈົ້າບໍ່ໄດ້ເຄີຍໃຫ້ກຳລັງໃຈວ່າການປ່ຽນແປງເປັນແນວໃດ. ເຈົ້າບໍ່ໄດ້ເຄີຍຍອມຮັບວ່າຄວາມຜິດເປັນແນວໃດເດ້. ໄມ່ໃຊ່ຝ່າຍໄຫນ ແຕ່ເວລາເວົ້າສຽບແທງຫັ້ນນະ ເຈົ້າຄິດເບິ່ງ ຝ່າຍດຽວກັນທຳລາຍຈິດໃຈກັນເອງ ມັນມີຄວາມໝາຍອະໄລ? ຈະບອກວ່າຢູ່ຝ່າຍດຽວໄດ້ໄໝ? ຖາມໜ່ອຍຄັບ. ນີ້ຄົນທີ່ຫົວຂວັນຄົນອື່ນນະ ເຍາະເຍີ້ຍຫັ້ນນະ ມັນແປວ່າຍັງໄງ? ກໍແປວ່າຄຸນໄມ່ໄດ້ຕ້ອງການປະຊາທິປະໄຕ, ຄຸນຕ້ອງການດູຖູກຢຽດຫຍາມຄົນທີ່ໜີໄປໃຊ່ໄໝ? ຄຸນຢາກຈະດ້ອຍຄ່າໃຊ່ໄໝ? ແມ່ນບໍ່ລະ? ຄິດເບິ່ງ ຖ້າເຈົ້າເປັນລຸງ ເຈົ້າຄິດເບິ່ງຈັ່ງໃດ? ໄດ້ຮັບຄວາມອະທຳມາຕະຫຼອດຊີວິດ ວັນໜຶ່ງລຸງທວງຄວາມຍຸຕິທຳນີ້ນະ ເຈົ້າກໍເຍາະເຍີ້ຍລຸງ. ເມັ້ນມັນມາໄດ້ໂພຊິຕິບ ສ້າງສັນໄດ້ໄໝ? ມັນມີອັນສ້າງສັນໄດ້ໄໝ? ໄມ່ໃຊ່ວ່າລຸງໄມ່ມີອັນດີນະ ລຸງກໍມີອັນດີ ແຕ່ລຸງໄມ່ກ້າພູດທັງໝົດນະ. ຕາຕະລາໄມ່ໄດ້ເຫັນທັງໝົດນະ ຕາຕະລາໄມ່ຢູ່ໃນຕ່າງປະເທດ ຕາຕະລາໄມ່ໄດ້ຢູ່ນຳກັບອາເມລິກາ ໄມ່ໄດ້ຢູ່ກັບຝຣັ່ງເສດ ໄມ່ໄດ້ຢູ່ກັບການາດາ ໄມ່ໄດ້ຮູ້ວ່າເຂົາພັດທະນາອະໄລໃນຕ່າງປະເທດ. ໄມ່ໃຊ່ຄິດມາກ ຄົນມັນຕ້ອງຮູ້ວ່າຜິດຫຼືຖືກ ອະໄລຖືກອະໄລຜິດໄດ້ເດ້ ຕາຕະລາ. ການກະທຳກັບຄົນທີ່ໄມ່ໄດ້ທຳອະໄລນັ້ນນະ ມັນຜິດ ເຂົ້າໃຈໄໝ? ມັນໄມ່ດີ. ແລ້ວຄຸນສົ່ງເສີມໄໝລະ? ສົ່ງເສີມການກະທຳແບບຜະເດັດການລາວແດງຄູ່ມື້ນີ້. ຫຼານໄດ້ເຄີຍເວົ້າໃຫ້ເຂົາບໍ່ລະ? ຫຼານໄດ້ເຄີຍຕໍ່ຕ້ານເຂົາບໍ່? ຫຼານໄດ້ເຄີຍປະນາມເຂົາບໍ່ລະ? ອ້າວ ກໍຕ້ອງຄິດເວ້ຍຫຼານ. ໄມ່ໃຊ່ຄິດເຍີະນະ ໄມ່ໃຊ່ຄິດມາກນະ ມັນເລື່ອງຈິງນະນີ້ນະ ເລື່ອງສັດຈະທຳນະ. ຖ້າພໍ່ແມ່ຂອງເຮົານີ້ນະ ໄດ້ຮັບການກະທຳແບບນີ້ນະ ເຮົາກໍເໝືອນລູກ ເຮົາກໍເໝືອນຫຼານ ເຮົາຄິດຍັງໄງ? ຄວາມຄິດຕ່າງບ້ານກັບຢູ່ປະເທດລາວ ເຂົາຕ່າງພໍແຮງແລ້ວ ເຂົາເປັນໂຈນແລ້ວ. ຝ່າຍເຮົານີ້ໄມ່ໄດ້ມີເລີຍ ແລ້ວຈະຕອກຢ້ຳຝ່າຍເຮົາເລີ ແລ້ວກໍໄປຕໍ່ວ່າເຂົາຕິ ໄປຕໍ່ວ່າຝ່າຍລັດຖະບານຊິ ທີ່ໂຈນມັນປົກຄອງຢູ່ ເຂົາກິນບ້ານກິນເມືອງຢູ່ ລຸງໄມ່ໄດ້ກິນບ້ານກິນເມືອງ. ເອະ ທຳໄມໄມ່ໃຫ້ກຳລັງໃຈກັນໜ່ອຍລະ? ໄມ່ໃຊ່ ຂະໜາດປະເທດໄທນະ ເປີດກວ້າງແທ້ໆນະ ເຂົາຢູ່ຝ່າຍດຽວກັນ ເຂົາກໍຍັງໄມ່ໄດ້ວ່າກັນນະ. ຖາມວ່າ ຕາຕະລາຢູ່ຝ່າຍລຸງໄໝລະ? ລຸງໄມ່ໄດ້ເຫັນຄຳວ່າມີຄວາມທີ່ມັນໂພຊິຕິບເລີຍນະ. ນີ້ ດັ່ງນັ້ນແຫຼະພີ່ນ້ອງ ຄິດເບິ່ງຄົນທີ່ຖືກຢຽບຢ່ຳມາ 50 ປີ ທີ່ເຂົາອອກມາພູດຄວາມຈິງ ອອກມາເວົ້າຄວາມຈິງ ແລ້ວຝ່າຍເຮົາວ່າເປັນຝ່າຍດຽວກັນ ພັດອອກມາຂັດຂວາງຕອກຢ້ຳສຽບແທງຢູ່ ມັນແປວ່າແນວໃດ? ຖ້າຄຸນທີ່ຈະອອກຄວາມເຫັນຕ່າງແຕ່ໃນໄລນະ ຄຸນຈະໄມ່ກ້າທີ່ຈະອອກຄວາມເຫັນເພື່ອຕໍ່ສູ້ຫຼອກ ຫຼືຈິງໄໝ? ແລ້ວແຕ່ຈະຄິດນະ. ລຸງກໍຮັບຟັງຄວາມເຫັນຕ່າງມາຕັ້ງນານເລີຍນະ ແຕ່ຄວາມຄິດທີ່ມັນເນກາຕິບຕະຫຼອດນະ ຈະເອົາໄປທຳໄມ? ອະໄລກໍໄມ່ໄດ້ ອະໄລກໍໄມ່ເປັນໝົດ ຕັນໝົດທຸກທາງແລ້ວ ຊິບໍ່ຕາຍຊະບໍ? ຖາມແດ່ ຄວາມຕ່າງຫັ້ນນະ ຕ່າງມັນດີມີບໍ? ຕ່າງອັນມັນດີ ຕ່າງມັນມີປະໂຫຍດ ມັນກໍມີ. ແຕ່ຕ່າງຈົນວ່າບໍ່ມີອັນໃດໂພຊິຕິບເລີຍນະ ມັນກໍຕາຍຊະຕິຄົນນະ ມັນຊິຢູ່ໄປທຳໄມ? ແມ່ນບໍ່ລະ? ຄົນເຮົາຖ້າບໍ່ມີອັນໃດໂພຊິຕິບ ລະຕາຍແລ້ວ. ລຸງນີ້ກໍບໍ່ໄດ້ມາຮອດນີ້ດອກ ຕາຍແລ້ວ ຕາຍໃນນ້ຳຂອງພຸ້ນແຫຼະ. ເວລາເຂົາກົດຂີ່ຂົ່ມເຫງ ເຂົາດູຖູກຢຽດຫຍາມ ກໍຕ້ອງກົ້ມຫົວຢູ່ຫັ້ນນະ. ມັນເຈັບຂະໜາດໄຫນ? ມັນຜ່ານອະໄລມາບ້າງ? ແລ້ວວ່າຊິວ່າລຸງຮັບຄວາມເຫັນຕ່າງບໍ່ໄດ້. ໂອ້ ຕ່າງຂອງເຈົ້ານະ ມັນຕ່າງແບບແປກເດ້. ຄັນຕ່າງແບບວາງແຜນນີ້ ແບບນັ້ນແບບນີ້ນີ້ ມັນຕ່າງກັນ ໂອເຄ ອັນນັ້ນມັນຕ່າງໄດ້ ອັນນັ້ນນະ. ແຕ່ຕ່າງຈົນເອົາຕີນຂັດໄວ້ ເອົາເຂົາຂະພາຍເຮືອໄປຢູ່ ເຈົ້າເອົາຕີນປ້ານນ້ຳມາຢູ່ ມັນຈະແມ່ນເພື່ອນເຫຼີ ອັນນັ້ນນະ? ມັນໄມ່ໃຊ່ນະ. ມັນກາຍເປັນຂັດຂວາງນະ ມັນເປັນການເປັນແຊກແຊງນະນັ້ນ. ແມ່ນບໍ່? ອ້າວ ຢ່າ.